हेलो फ्रेंड्स, जय जगन्नाथ। मैं पुणी गोटे न्यू ब्लॉग आपण सहित सेयार करने नहीं आसी। तो मुझे कुआड़े आसी कौन करुँची मुझे ब्लॉग माध्यम सब जनइबी। तो आप चलते देखिए कौन सब हो। तो आमे आज आसचु आम नानी घर को। तो एत सारा बेलून सब बंधाई कहीं आम भाईर पुअर आज बर्थडे से आम आज आसचु समेत मिसिकी। तो आज बहुत मजा हे। देखो केमती कौन सजासजी हो। ये सब मो भणी आ मो झुआ आसी बुलुचन मो सांगे रे। तो देखो केते कौन सुंदर सजा है। देखिए चलते आम सब नानी घरे क्या क्या सब आसुँच किए सब कुणिया सब आसुँच भाउज घर लोक सब आसुँच। देखु ये भाउज संच दौरान भाउज ये नानी बस मोर ये तार करुची कौन करुचु तू कौन करुचु अटा चकड़ुची। कीर्तन वाला सब आसिले खाइबे। चांदू फोटो उठा तोर सरे मत नेलुन सांगे फोटो उठे बोपा ये भाई भौणी देख फोटो उठाई जा होउचंदी ना बुली बाली के आइले। स्टैंड मार दे ना से हला उठे ए भलो अनु बड़ बड़ भागी जीवो भाई कौन करू फोटो सुट कर आगे डेरी ना आ फोटो उठे के तथा फोटो उठू गाड़ी में बसी आ ये आ कथा तो कहनी ये आम बुला बुली सरी जाइए। तो आम से घर बसु समझे बसी घर आम भी बारीपटी देख सब रोसे बास थुआ थुई ये हूँ नानी बारी। सब लोक सब बस ये सब रोसे बास थुआई बापा भी ये बस आगो सब कौन हो ब्लॉग माध्यम आपण मान जनइबे। भिडियोटा जहाँ स्क्रिप्ट करें। तो ये सब बसी पड़े ये जड़ी खाणी खायापी भी खाऊ मोर भी खाया बंद ना और नाची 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 आ मत दियो ना भिडियो भिडियो कर मो पार्टी दबार ना बाहर देखिए आसे कौन सब कीर्तन कीर्तन होचे आपण मानो देखिए आसे देखिए आसे। गुंजी गांधी बसी खाऊ देख मुह सब सब लोक खाऊ देख
ଏଠି ବସି ଖାଲି ଗପୁଛି। ଯେତେବେଳେ ତା ସ୍ୱାମୀଟା ଆସିବ ଦେଖିବ ବୋଲି ଖାଲି ଫୋନ୍ ଉପରେ ଫୋନ୍ କରି ଚାଲିଛି। ତାପରେ ଗୋଟେ ନୂଆ ସାଇକେଲ ଆସିଛି ଦେଖନ୍ତୁ। ଆଉ ଏଇଠି କାନ୍ଦୁଛି ବସି। ତା ମାମୁଁ ତାକୁ ଧରିକି ବୁଲଉଛି। ଭଉଣୀ ଭକୁଆ ଭଳିଆ ତାଙ୍କୁ ଅନେଇଛନ୍ତି କି ତାଙ୍କର ଘରକୁ ଯିବେ ବୋଲି। ଖିଆ ପିଆ ଷ୍ଟାର୍ଟ କଲେ ଖାଇ ଦେଇକି ଘରକୁ ଯିବେ। ଏଇଠି ବସିବି ଆଉ କ'ଣ କରିବି, ତମ ସହିତ ସବୁ ସେୟାର କରିବି କ'ଣ ସବୁ ହଉଛି କ'ଣ ନାହିଁ। ଆଉ ବେଲୁନ ନେଇକି ଭାଇ ତାର ଅଛି ଆଉ ଘରକୁ ଯିବ ବାହାରିଲାଣି। ଦି ଭଉଣୀ ଏଠି ଠିଆ ହେଇଛି, ଲୋକ ସବୁ ପଛରେ ଖାଉଛନ୍ତି। ସବୁ ପଳେଇଲେ ଘରକୁ। ଭାତ, ଖଟା, ଡାଲମା, କ୍ଷୀରି ଆଉ ମିକ୍ସଚର, ପନିର ପୋଟଳ ମିକ୍ସଚର। କ୍ଷୀରିଟା ଅଲଗା ଥୁଆ ହେଇଛି, କାଳେ କି ସକାଳୁ ଖାଇବେ କହ ଫ୍ରିଜରେ ବସିବ। ଆଉ ଏଇଠି ରାତି 12ଟାରେ ବସି ରୁଟି ଚକଡୁଛି ଖାଇବେ। ଆଉ ଲାଇନ୍ ନାହିଁ ବୋଲି ସମସ୍ତେ ଶୋଇଛନ୍ତି ବାହାରେ। ମଟର ଲାଗିଛି ଜେନେରେଟର। ଆଉ ଇଏ ମୋଟି କଥା କୁହନି 100 ଥର ଖାଇସାରିଲି ଦିନ ମାନସର। ଭଉଣୀ ତ ସକାଳୁ ସକାଳୁ ମୋ ଡ୍ୟୁଟି କଲା। ଏତେ ଜୋରରେ ବର୍ଷା ହେଉଛି, ସକାଳୁ ସକାଳୁ ଉଠି ପଡ଼ିଲା ବେଳୁ। ମୁଁ ପିଛା ହିଁ ଛାଡ଼ୁଛି, ଏତେ ବର୍ଷା ହେଉଛି। ଇଏ ବି ସକାଳୁ ସକାଳୁ ଉଠି ପଡ଼ିଲାକୁ ତ ଜମା ନିଦ ନାହିଁ। ଆଉ ତା ବୋଉ ସରମରେ ପଳେଇଲା। ଆଉ ଇଏ ମ୍ୟାଡ଼ାମଙ୍କ ନିଦ ଏବେ ଭାଙ୍ଗିଲା। ଆଉ ତ ବର୍ଷା ହେଉଛି, ଧୁଆ ଧୁଇ ସବୁ ହେଇନି, କେତେବେଳେ ଛାଡ଼ିବ ସବୁ ହବ। ନାଣ୍ଟା ହାରି ଚିନ୍ତାରେ ବଇଛି। ଆଉ କଦଳୀ ଛଡ଼ା ହେଲେ ସିରେଣି ବଣ୍ଟା ହବ ବୋଲି। ଚାଉଳ ବଣ୍ଟା ହବ ବୋଲି ମା ଝିଅ ଦେଖନ୍ତୁ ସିରେଣି ବସି କରୁଛନ୍ତି। କ'ଣ କରୁଛନ୍ତି ତାକୁ ଦେଖିବି। ଆଉ ଜଣୁ ଦେଖ ଖାଇ ପିଇ ବୁଲିଲା। ଆଉ ହାଇ ଆଡ଼ା ଆଇଲୁ ଡାକିଲେ ତ ଶୁଣିବ। ଚାଲ ତା ବୋଉ ପାଖକୁ। ଆଉ ତମେ ମୋବାଇଲ ଖିଚିଲୁ ଖାଲି ଉଠିଲେ ମାନେ ତ ମୋବାଇଲ ଖିଚା ହବ ନା କ'ଣ? ସେଠି ସକାଳୁ ସକାଳୁ କହିଲି ମାଛ ତ ସମସ୍ତେ ଖାଇବ, ଆସ ମୋ ସାଙ୍ଗରେ ଖାଇବ। ମୋ ପାଇଁ ବି ଛାଡ଼ ଖାଇ, ମାଛ ସାର ଆଇଁଷ ଖାଇ, ସେଥିପାଇଁ ନାନୀ ଘରକୁ ଛାଡ଼ ଖାଇଟା ବନେଇ ଦେଉଛି ହେଲା। ବାହାରୁ ପଡ଼ିଲୁ ଏବେ ଖାଇ ପିଇକି ଘରକୁ ଯିବା ପାଇଁ। ତ ବର୍ଷା ବି ଟିକେ ଟିକେ ଛାଡ଼ିଗଲାଣି, ତ ପୁରା ଛାଡ଼ିଗଲେ ଆମେ ଏବେ ଘରକୁ ବାହାରିବୁ। ତ ମୋ ଭଉଣୀ ଏଠି ଟିକେ ରେଡ଼ି ହେଉଛି, ତ ମୁଁ ଏଠି ରେଡ଼ି ହେଇସାରିଲିଣି। ଚାଲନ୍ତୁ ବାଟରେ ଗଲା ମୁଁ ସବୁ ଦେଖେଇବି। କେତେ ବଢ଼ିଆ ବଢ଼ିଆ ଜିନିଷ ବି ଆଡ଼େ ଅଛି। ଜଳଖିଆ ସବୁ ଆଇଛି, ଦି ଭଉଣୀ ବସି ପୁରଉଛନ୍ତି। ଆମେ ଘରକୁ ନେଇକି ଯିବୁ। ସେଠି ରସଗୋଲା ଥୁଆ ହେଇଛି, ଇଏ ଉଖୁଡ଼ା, ସେ ପରିବା ପତ୍ର। ଇଏ ମୋଟି ଗୋଟାଟା ଖାଇ ଚାଲିଛି, ଗୋଟାଟା ପୁରେଇ ଚାଲିଛି।
ଏଇ କି ହାସ୍ୟ ମ୍ୟାଡାମ ବଇଛନ୍ତି ଆଉ ସୋଫା ଉପରେ ଇଲୋ ବୋପା କିସି ପାଇଁ ନୂଆ ସାଇକେଲ ଲାଗିଛି ସେ ସେଇଥିରେ ବସିବ ବୋଲି ଯାହା ହଉଛି ନା ଚଲେଇବନି ଖାଲି କାନ୍ଦିବାରେ ବ୍ୟସ୍ତ ଯେମିତି ତା ମାମା ଗଲା ସେମିତି କାନ୍ଦିବ ଖାଲି କିସି ଆ କିସି କିସି ଏ କାନ୍ଦିଲା ଆଉ ଚାଲିଲା ଆଉ ଷ୍ଟାର୍ଟ କଲା सपनर परिगा डोरी सेठी लेखा तोर ना तो देहर महक तो आखिर कुहुक मते आज करिछि किमिया हो मते आज करिछि किमिया देखो आकाशरू आसी तते पिंधाई देउछि तार कसी तारा एई देखो आकाशरू आसी तते पिंधाई देउछि तार कसी गोरी तो गाँ पवन रे आहा लिखी देली ना मोर लिखी देली ना गोरी तो गाँ पवन रे आहा लिखी देली ना मोर लिखी देली ना एमती लगुची प्रेमर पड़ती परदेशी चढ़ेईटे भला बेगी बेगी जीवा पहुंचे दबा ठावर कालिया कसोला राम जे लई खण गले मृग मारी बाट चाही बसी अछि आज सीता गोरी गोरी तो गाँ पवन रे आहा लिखी देली ना मोर लिखी देली ना बोरी बोरी करे
कुआड़े देले चाही सबुठी तोर छाई हसुची मोते चाही हो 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 ଏ ତ ଦାଦା ବର ପାଗଳ ଘର ମାନିବନି ଜମା ଖରା ତରା ପ୍ରେମ ପାଣି ପାଗ ଉଠିଲାଣି ମେଘ ଖାଲି ଦବ ପାଣି ଦିଅ ସରା ଶ୍ୱଶୁର ମୁଁ ଏବେ ଆମ ଘରେ ପହଞ୍ଚିଗଲି ରହୁଛି ଜୟ ଜଗନ୍ନାଥ।